འི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་ས་ཏང་ངི་ཇོ་རང་ངི་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་མཛད། ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་མི་མང་སྐོར་ནི་དཀའ་ལས་དོན་རྩ་གུན་ནི་སེལ་ཐབས་ལྷ་མོ་ཉམ་པོ་ཕིང་ཅེས་ལ་Integrated Grievances Redressal and Monitoring System སྤེལ་ལ་མཛད་དེ་ནོག། ས་མཚམས་སི་ཡུལ་ཁག་གུན་ནི་ནང་ང་ལྷོ་ཁ་དི་ཊྲན་སི་མི་ཤན་ལའིན་རན་ཅེས་སི་ལས་རྩིས་གུན་ནི་སྐོར་ལ་སྐྱར་ཞིབ་མཛད་ཅེས་ལ་ལ་དྭགས་དབུས་གཞུང་མངའ་སྡེ་ལྷབ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ཏེ་ནོག། ཡང་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་ཐོ་རེ་སྔ་ཏོག་ཆུ་ཚོད་7པའི་ཀ་ལེ་ནེ་ཧེ་ལི་ཀོབ་ཊར་བརྒྱུད་དེ་ཁ་ལ་ཙེ་ཆིབས་བསྒྱུར་སྐྱང་ང་མཛད་ཅེས་ཨིན་ནོག། ཡང་དད་ལྡན་མི་མང་ཀུན་ལ་ཞག་གཉིས་སི་གསུང་ཆོས་བཀའ་དྲིན་སྐྱང་ང་མཛད་ཅེས་ཨིན་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་མི་མང་སྐོར་ནི་དཀའ་ལས་དོན་རྩ་གུན་ནི་སེལ་ཐབས་ལྷ་མོ་ཉམ་པོ་ཕིང་ཅེས་ལ་Integrated Grievances Redressal and Monitoring System སྤེལ་ལ་མཛད་དེ་ནོག། དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤི་རས་མཛད་སྒོ་ཞིག་གི་སྐབས་འི་བོའེ་འགོ་འཛུགས་རྟེན་འབྲེལ་མཛད་དེ་ནོག། འི་ཏུས་ལ་དྭགས་དབུས་གཞུང་མངའ་སྡེ་ལྷབ་སྟོན་པ་ཌོག་ཊར་པ་ཝན་ཀོཊ་ཝལ། ལ་དྭགས་པུ་ལིས་སི་ADGP ཨེས་ཌི་སིང་ཇམ་ཝལ་དང་ལས་ཁག་སོ་སོའི་ཀ་མི་ཤི་ནར་སེཀ་རེ་ཊ་རིས་གུན་བཞུགས་སེ་ཡོད་པིན་ཞུ་རུག། འི་ཏུས་ཀ་མི་ཤི་ནར་སེཀ་རེ་ཊ་རི་ཨ་ཇིད་ཀུ་མར་ས་ཧུས་པོར་ཊལ་ལི་ལས་རྩིས་དང་ཕན་ཐོགས་གུན་ནི་སྐོར་ལ་པྲེ་ཛེན་ཊེ་ཤན་བརྒྱུད་དེ་ཤད་ད་མཛད་དེ་ནོག། ཡང་སྲིད་སྐྱོང་གཞོན་པས་མི་མང་ཀུན་ནི་ཕན་བདེ་ཕིའ་འི་པོར་ཊལ་བོ་ཆུ་ཚོད་24ལས་རྩིས་ནང་ང་ཁྱོང་ཅེས་ལྷོ་སྐྱེལ་ཐུབ་པ་མཛད་ཅེས་ལ་བཀའ་སྤེལ་ལ་མཛད་དེ་ནོག། སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་ཐོ་རེ་སྔ་ཏོག་ཆུ་ཚོད་7པའི་ཀ་ལེ་ནེ་ཧེ་ལི་ཀོབ་ཊར་བརྒྱུད་དེ་ཁ་ལ་ཙེ་ཆིབས་བསྒྱུར་སྐྱང་མཛད་ཅེས་ཨིན་ནོག། སྐྱབས་མགོན་ཡིད་བཞིན་ནོར་བུ་སྐུ་མདུན་ནི་ཐོ་རེ་ཁ་ལ་ཙེ་གོ་ཝར་མེནཊ་ཌིག་རི་ཀོ་ལེཇ་དང་ཕོ་བྲང་གསར་བཞེངས་སི་ཕིའ་རྨང་རྡོ་བོར་ར་མཛད་ཅེས་ཨིན་ནོག། ཡང་ནངས་ལ་གོང་ས་མཆོག་གིས་དད་ལྡན་མི་མང་ཀུན་ལ་སྒྲོལ་དཀར་རི་ཚེ་དབང་ཟབ་མོ་སལ་ལ་མཛད་ཅེས་ཨིན་ནོག། ལ་དྭགས་དབུས་གཞུང་མངའ་སྡེ་ཨེཌ་མི་ནིས་ཊྲེ་ཊིབ་སེཀ་རེ་ཊ་རི་ཨ་མིད་ཤར་མས་དེ་རིང་གསར་སྤེལ་ཚོགས་པ་ཞིག་བོ་ད་མཛད་དེ་ལ་དྭགས་སི་ནང་ང་སྐྱེལ་འདྲེན་ནི་ཞབས་ཏོག་དང་དུས་སྐབས་ཟུར་པའི་གདོང་ལེན་མཛད་ཅེས་སི་ཐོག་ག་ལས་རྩིས་སྲུལ་ལིན་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། འི་ཏུས་དྲུང་སྤྱིས་ཤད་ད་མཛད་ཁན་ནང་བཞིན་ལ་དྭགས་སི་ནང་ང་ཧའེ་ཌྲོ་ཇན་ནི་ཀ་འགྲུལ་ཁན་ནི་བས་སི་ཞབས་ཏོག་སལ་ཅེས་ལ་ཡོང་ཅེས་ཅན་ནི་ཟླ་གཉིས་སི་ནང་ང་ཧའེ་ཌྲོ་ཇན་བས་སི་ཀ་བརྟག་དཔྱད་མཛད་ཅེས་ཨིན་ནོག། ཨིན་ན་ཙོགས་ལ་ཡོང་ཅེས་ཅན་ནི་དུས་གུན་ནི་ནང་ང་ལྷོ་ཁ་དི་ཀ་འགྲུལ་ཁན་ནི་ཨི་རིག་ཤ་དང་ཅ་ལག་སྐྱེལ་འདྲེན་མཛད་ཅེས་ལ་ཨི་ལེག་ཊྲིག་ཀེ་རེཇ་འགོ་འཛུགས་མཛད་ཅེས་ཨིན་ཁན་ནི་སྐོར་ལའང་ཤད་ད་མཛད། हम यहाँ पे लॉन्च करने वाले हैं hydrogen fuel based buses. Bharat में पहली बार होने जा रहा है, जो पब्लिक ट्रांसपोर्टेशन के लिए ऐसा बसेस होगा। और इसमें करीब पांच गाड़ियां हम अगले 2 महीना टेस्टिंग के बाद अक्टूबर के करीब लॉन्च कर देंगे डिफरेंट रूट्स पे। हम एक लॉन्च करने जा रहे हैं initiative, which is basically load career जो गाड़ियां हैं, उसमें एक एक्सपेरिमेंटेशन यहाँ पे एक एनजीओ है, उसके थ्रू हम लॉन्च करेंगे और उसकी भी ट्रायल टेस्टिंग चलेगी। अभी तक तो सिर्फ पब्लिक ट्रांसपोर्ट में electric vehicles use हो रहा था, अब ये इलेक्ट्रिक व्हीकल्स हम इसमें ला रहे हैं career transportation of goods के लिए। और एक हम और ट्राई करेंगे ई रिक्शा के लिए, जो लेह और कारगिल सिटीज से हम स्टार्ट कर सकते हैं। तो ये परिवहन विभाग के हमारे कुछ इनिशिएटिव्स हैं जो totally environment friendly Ladakh बनाने की तरफ एक रोल प्ले करेंगे, जिसमें लेह और कारगिल खासकर जहां पे ज्यादा ट्रैफिक का वॉल्यूम रहता है और प्रदूषण का एक वो चांसेस रहता है, तो उसको कट डाउन कर्टेल करने के लिए ये कुछ हमारे यूनिक इनिशिएटिव्स हैं। ཨིན་ན་ཏུས་ལ་སྐུ་ཞབས་ཨ་མིད་ཤར་མས་ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་དུས་སྐབས་ཟུར་པའི་གདོང་ལེན་མཛད་ཅེས་སི་ཐོག་ག་ལས་རྩིས་སྲུལ་ལིན་ཡོད་ཁན་ནི་སྐོར་ལ་ཤད་ད་མཛད། Disaster management को भी एक हमारी यूटी एडमिनिस्ट्रेशन का प्रायोरिटी है और उसी के उपलक्ष्य में हमने recently national disaster management authority, NDMA को इनवाइट किया था और उन्होंने क्विकली रिस्पॉन्ड करके हमारे यहाँ पे मॉक एक्सरसाइज किया। Emergency operation centre, जो पिछले दिनों माननीय उपराज्यपाल जी ने यहाँ पे जिसका इनॉग्रेशन किया था, आप जानते हैं सिस्मिक जोन में आता है जम्मू कश्मीर लद्दाख, तो उसके लिए हमने यहाँ पे एक पूरा मॉक ड्रिल किया। पहले दिन, एक दिन छोड़कर पहले हम ऑफिसर्स का ब्रीफिंग रहा, फिर उसके बाद मॉक एक्सरसाइज हुआ जिसमें एक्चुअल में सिमुलेशन किया गया, जैसे कोई खुदा ना खास्ता यहाँ पे कोई भूचाल आ जाता है या कोई इस तरह का आता है, त्रासदी होती है, ऐसी आपदा में हमने क्या करना है। ལ་དྭགས་དབུས་གཞུང་མངའ་སྡེ་ལྷབ་སྟོན་པ་ཌོག་ཊར་པ་ཝན་ཀོཊ་ཝལ་ལི་དབུ་བཞུགས་སི་ནང་ང་ལ་དྭགས་པོ་ལུ་ཤན་ཀོན་ཊྲོལ་ཀ་མི་ཊི་ཚོགས་ཐེངས་གསུམ་པ་ཚོགས་ཏེ་ནོག། ཚོགས་པའི་འགོ་འཛུགས་ཀ་LPCC རི་ཇི་ནལ་ཌའི་རེག་ཊར་ཨ་དི་ཏྱ་མ་དན་པོ་ཏྲས་སྔོན་མ་ཚོགས་ཐེངས་རིང་ལ་གྲོས་བསྡུར་མཛད་དེ་ཐག་བཅད་ལེན་ཁན་བོའི་ལྡ་ནི་ཀ་ལས་རྩིས་སྲུལ་ལིན་ཡོད་ཁན་ནི་སྐོར་ལ་པྲེ་ཛེན་ཊེ་ཤན་བརྒྱུད་དེ་ཤད་ད་མཛད་དེ་ནོག། ཨིན་ན་ཚོགས་པའི་རིང་ལ་འཐུས་མི་གུན་ནིས་ལ་དྭགས་སི་ནང་ང་ཡོད་ཁན་ ཧོ་ཊེལ་ཟ་ཁང་བག་སྟོན་གྲ་སྒྲིག་མཛད་སའི་གནས་ས་གུན་དང་གཞན་སེམས་གཡེང་མཛད་སའི་གནས་ས་གུན་ནི་ཕིའ་སྒྲིག་ཁྲིམས་མཛད་ཅེས། ཆུ་བཙོག་པོ་རྒྱུག་ས་དང་STP་ཚུགས་ཅེས། ལ་དྭགས་པོ་ལུ་ཤན་ཀོན་ཊྲོལ་ཀ་མི་ཊི་ཕིའ་ཊེག་ནི་ཀལ་ལས་ཁག་གི་ནང་ང་གོ་གནས་སྟོང་པ་ཡོད་མཁན་གུན་སྐང་ཅེས་དང་LPCC་ཁྲི་པ་དང་མེམ་བར་སེཀ་རེ་ཊྲི་ཕིའ་རི་ཀྲུཊ་མེནཊ་རུལ་མཛད་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། འི་ཏུས་སློབ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལིས་ལ་དྭགས་སི་ཁོར་ཡུག་ཁྲོལ་མོ་བོ་སྲུང་སྐྱོབ་མཛད་ཅེས་ལ་ཆུ་བཙོག་པོ་གུན་རྒྱུག་ཅེས་སི་ཚིར་ཀ་ལྡེ་མོ་མཛད་ཅེས་དང་ཙམ་ཐུབ་ཨིན་ནའང་ཆུ་གུན་བཙོག་པོ་ཆ་མི་བཅུག་ཅེས་ཁག་ཅན་ཨིན་མཁན་ནི་སྐོར་ལ་ཤད་ད་མཛད་དེ་ནོག། ཚོགས་པའི་ནང་ང་པྲིན་སི་པལ་སེཀ་རེ་ཊྲི་སན་ཇིབ་ཁིར་ཝར་ཐེ་ཏེ་ལས་ཁག་སོ་སོའི་ཀ་མི་ཤ་ནར་སེཀ་རེ་ཊྲིས་གུན་དང་ལས་ཁུངས་སོ་སོའི་དཔོན་པོ་གུན་ཐུགས་ས་མཛད་དེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨ་ཀ་ཤ་ཝཱ་ཎི་གླེ་ནེ་གསན་ཅེས་ལ་ཕུལ་ལིན་ཅིག་ཏང་ཨིན། གླེ་ཨི་ཀོ་པ་གི་ནང་ང་གཙོ་གཞུང་ངི་ས་སྐྱེས་མི་རིགས་སི་དོན་ཚན་ནི་སྐོར་རི་ལྷན་ཁུངས་སི་ཕྱོགས་ནེ་ཨ་དི་བ་ཟར་ཞུ་ཨིན་དང་ཞག་10འི་འགྲེམས་སྟོན་གྲ་སྒྲིག་མཛད་དེ་ནོག། ལ་དྭགས་དབུས་གཞུང་མངའ་སྡེ་སྲིད་སྐྱོང་གཞོན་པ་ཌོག་ཊར་བི་ཌི་མི་ཤི་རས་འི་འགྲེམས་སྟོན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། འི་ཏུས་སྲིད་སྐྱོང་གཞོན་པས་ལ་དྭགས་སི་ཡུལ་ཁག་སོ་སོ་ནེ་རང་རོགས་ཚོགས་པ་གུན་ནི་རང་ཐོན་ནི་ཅ་ལག་གུན་ནི་འགྲེམས་སྟོན་ཕིང་ང་མཛད་དེ་ཡོད་མཁན་གུན་ལ་གཟིགས་ས་མཛད་དེ་ནོག། ཡང་རང་རོགས་ཚོགས་པའི་འཐུས་མི་གུན་དང་མཉམ་པོ་ཞལ་ཁྲ་མཛད་དེ་ནོག། གཙོ་གཞུང་ངི་གསར་སྤེལ་དང་འཕྲིན་སྐྱེལ་ལྷན་ཁུངས་སི་Central Bureau of Communication་ནི་ཕྱོགས་ནེ་ནུབ་རའི་བདེ་སྐྱིད་དི་འཛིན་གྲྭ་12པའི་སློབ་གྲྭ་ཁག་ནང་ང་ཨའུཊ་རིཆ་པྲོ་གྲམ་ཞིག་གི་གྲ་སྒྲིག་མཛད་དེ་ནོག། སྒྲིག་རིམ་མི་རིང་ལ་བུད་མཁན་ནི་ལོ་9འི་ནང་ང་ལས་ཁག་སོ་སོའི་ནང་ང་སེ་ཝ་སུ་ཤ་སན་དང་ག་རིབ་ཀ་ལྱན་བརྒྱུད་དེ་ཡར་རྒྱས་སི་ལས་གཞི་སྒྲུབ་ཚར་མཁན་གུན་ནི་སྐོར་ལ་ཤད་ད་མཛད་དེ་ནོག། མཛད་སྒོའི་སྐབས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་སྐུ་མགྲོན་གཙོས་ཚུལ་ལ་ཐུགས་ས་མཛད་དེ་ནོག། འི་ཏུས་ཁོང་ངི་མཛད་སྒོ་གསུང་བཤད་སལ་ལིན་ཅིག་གཙོ་གཞུང་ངི་ཕྱོགས་ནེ་པྲ་དྷན་མན་ཏྲི་ག་རིབ་ཀ་ལྱན་ཡོ་ཇ་ན། ཇལ་ཇི་ཝན་མི་ཤན། མུ་དྲ་ཡོ་ཇ་ན། ཨ་ཡུཤ་མན་བྷ་རད་དང་གཞན་འཆར་གཞི་སོ་སོར་བརྒྱུད་དེ་ལ་དྭགས་ཐེ་ཏེ་ཡུལ་ལི་མི་མང་གུན་ནི་མི་ཚེ་ཕུད་སྟངས་སི་ནང་ང་འགྱུར་བ་བཟང་པོ་མང་པོ་ཞིག་སླེབས་མཁན་ནི་སྐོར་ལ་ཤད་ད་མཛད་དེ་ནོག། ཀོང་རེས་སི་འགོ་སྐྱོང་ར་ཧུལ་གཱན་དྷི་དེ་རིང་ནེ་ཕར་ལ་ཞག་གཉིས་སི་ལ་དྭགས་ཡུལ་ལྗོངས་སི་གཟིགས་སྐོར་ལ་སྐྱོད་དེ་ནོག། འི་ཏུས་གླེ་གནམ་གྲུ་ཐང་ཀ་ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་འགོ་སྐྱོང་དང་ལས་ཚན་པ་གུན་ནི་སྐུ་ཞབས་ར་ཧུལ་གཱན་དྷི་ཡ་དགའ་བསུ་ཞུ་བ་མཛད་དེ་ནོག། རྫོང་ངི་གློག་ཤུགས་ལས་ཁུངས་སི་ཕྱོགས་ནེ་འབྱོར་མཁན་གསར་སྤེལ་ཡི་གེ་ཞིག་ནང་བཞིན་འི་ནལ་ཟེ་ཚེས་19འི་ཞག་ག་སྔ་ཐོག་གི་ཆུ་ཚོད་10པའི་ཀ་གླེ་རྫོང་དཔོན་ནི་ཀོན་ཕ་རེནས་ཧོལ་ལི་ནང་ང་ཨི་ལེག་ཊྲི་སི་ཊི་ཊེ་རིཕ་ཡང་ན་གློག་འོད་དི་རིན་མཐོ་དང་འབྲེལ་ཏེ་ཞུ་བ་གུན་གསན་ན་མཛད་ཅེས་ཨིན་ནོག། མི་མང་སུ་ཞིག་ག་གློག་འོད་དང་འབྲེལ་ཏེ་དཀའ་ལས་དོན་རྩ་རིགས་ཡོད་ན་ཨོ་གསྟ་སི་ཚེས་19འི་ཞག་ག་གླེ་རྫོང་དཔོན་ནི་ཡིག་ཚང་ང་སྐྱོད་དེ་ཞུ་བ་ཕུལ་ཐུབ་ཅེས་ཨིན་ནོག། Rural Self Employment Training Institute གླེ་ཕྱོགས་ནེ་ཡོང་ཅེས་ཅན་ནི་ཞག་གུན་ནི་རིང་ལ་བིའུ་ཊི་པར་ལར། ཕཱསཊ་ཕུཌ་སི་ཊོལ་ཨུ་དྱ་མི། པླམ་བིང་། སེ་ནི་ཊ་རི་ཝརཀས། ཧའུས་ཝེ་རིང་། ཚེམ་པོ་བཏང་ཅེས་དང་མ་ཤ་རུམ་བད་གེ་དི་སྐོར་ལ་སྦྱོང་བརྡར་གུན་སལ་ཅེས་ཨིན་ནོག། ཚེ་ཕིད་དི་ལས་སྣ་མེད་མཁན་ཐུགས་འདོད་ཡོད་མཁན་གཞོན་ནུ་གུན་ནི་གླེ་རླུང་འཕྲིན་ཁང་ངི་རྒྱབ་བ་ཡོད་མཁན་SBI་སྦྱོང་བརྡར་གཙོ་གནས་ནེ་ཐུགས་རྒྱུས་མཛད་ཐུབ་ཅེས་ཨིན་ནོག། གུ་ཇུ་རཱཏ་ཏི་གཱན་དྷི་ན་གར་རི་ནང་ང་G20་ཡུལ་གུན་ནི་གཙོ་གཞུང་ངི་བློན་པོ་གུན་ནི་ཚོགས་པ་ཚོགས་སེ་ཨིན་ནོག། སྲིད་བློན་ན་རེན་དྲ་མོ་དིས་ཐོ་རེས་ཝར་ཅུ་ཨལ་བརྒྱུད་དེ་G20་ཚོགས་པའི་འཐུས་མི་གུན་ལ་གསུང་བཤད་སལ་ཅེས་ཨིན་ནོག། G20་ཚོགས་པའི་རིང་ལ་འཛམ་གླིང་སྤྱིའི་ལྡན་ནི་ཁམས་བདེ་ལྷན་ཚོགས་སི་Traditional Medicine Global Summit་ཐེ་ཏེ་གཞན་ཡང་སྒྲིག་རིམ་ཁག་ཅན་བཞི་གྲ་སྒྲིག་མཛད་དེ་ཨིན་ནོག། ཨུ་ཏར་པར་དེཤ་སི་ཝ་ར་ཎ་སི་ནང་ང་དེ་རིང་ནེ་ཕར་ལ་ཞག་བཞིའི་G20་གཞོན་ནུ་གུན་ནི་ཚོགས་པ་ཚོགས་སེ་ཨིན་ནོག། རྒྱ་གར་རི་དབུ་ཁྲིད་དི་ནང་ང་གྲ་སྒྲིག་མཛད་དེ་ཡོད་མཁན་G20་ཚོགས་པའི་ཁག་ཅིག་གི་ཚུལ་ལ་གཙོ་གཞུང་ངི་གཞོན་ནུ་གུན་ནི་ཕན་བདེ་དང་གསལ་ཡངས་ལྷན་ཁུངས་སི་ཕྱོགས་ནེ་འི་ཚོགས་པ་བོ་གྲ་སྒྲིག་མཛད་དེ་ཨིན་ནོག། རྒྱལ་ཁག་གི་བློན་པོ་ཆེན་མོ་ཡོ་གི་ཨ་དི་ཏྱ་ནཱཐ་དང་གཙོ་གཞུང་ངི་བློན་པོ་ཨ་ནུ་རག་སིང་ఠ་ཀུར་རིས་ཐོ་རེས་འི་ཚོགས་པའི་ཚིར་ནང་བཞིན་འགོ་འཛུགས་རྟེན་འབྲེལ་མཛད་ཅེས་ཨིན་ནོག། ཇམ་མུ་ཁ་ཆུལ་ལི་ནང་ང་ཐོ་རེས་ནེ་ཕར་ལ་འགོ་འཛུགས་ཆ་ཅེས་ཅན་ཞག་10འི་ལོ་འཁོར་རི་བུ་ཌ་ཨ་མར་ནཱཐ་ཡ་ཏྲའི་ཕིའ་པུན་ཆ་རྫོང་ནང་ང་སྲུང་སྐྱོབ་བི་གྲ་སྒྲིག་དམ་པོ་ཅོས་ཏེ་ཡོད་དེ་ནོག། འི་ཨ་མར་ནཱཐ་ཡ་ཏྲའི་ཕིའ་དེ་རིང་ཚིར་ནང་བཞིན་ས་ཆོག་མཛད་དེ་ནོག། ཡང་གནས་མཇལ་པ་གུན་ནི་ཁག་དང་པོ་ཐོ་རེས་ཇམ་མུའི་བྷག་ཝ་ཏི་ན་གར་ནེ་འགོ་འཛུགས་ཅོ་ཅེས་ཨིན་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཆ་གུན་ངེ་ཞ་རང་ཡང་ལན་ཅིག་ལྡབས་ཏེ་གསན་ན་མཛད། ལ་དྭགས་དབུས་གཞུང་མངའ་སྡེ་ཕྱོགས་ནེ་མི་མང་གུན་ནི་དཀའ་ལས་དོན་རྩ་གུན་ནི་སེལ་ཐབས་ལྷ་མོ་ཉམ་པོ་ཕིང་ཅེས་ལ་Integrated Grievances Redressal and Monitoring System་སྤེལ་ལ་མཛད་དེ་ནོག། ས་མཚམས་སི་ཡུལ་ཁག་གུན་ནི་ནང་ང་ལྷོ་ཁོ་དི་ཊེ་རན་སི་མི་ཤན་ལའིན་རན་ཅེས་སི་ལས་ཚིར་གུན་ནི་སྐོར་ལ་བསྐྱར་ཞིབ་མཛད་ཅེས་ལ་ལ་དྭགས་དབུས་གཞུང་མངའ་སྡེ་སློབ་སྟོན་པ་ཌོག་ཊར་པ་ཝན་ཀོཊ་ཝ་ལི་དབུ་བཞུགས་སི་ནང་ང་ཚོགས་པ་ཞིག་ཚོགས་ཏེ་ནོག། ཡང་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་ཐོ་རེས་སྔ་ཐོག་ཆུ་ཚོད་7པའི་ཀ་ཧེ་ལི་ཀོབ་ཊར་བརྒྱུད་དེ་ཁ་ལ་ཙེ་ཡ་ཆིབས་བསྒྱུར་བསྐྱངས་མཛད་ཅེས་ཨིན་ནོག། ཡང་དད་ལྡན་མི་མང་གུན་ལ་ཞག་གཉིས་སི་གསུང་ཆོས་བཀའ་དྲིན་བསྐྱངས་མཛད་ཅེས་ཨིན་ནོག། ཨ་ཀ་ཤ་ཝཱ་ཎི་ལེ་ནེ་ད་གནས་ཚུལ་ཏོན་ཀ་ས་ད་ངེ་ཞ་རང་ངེས་འབྲེལ་ཆད་གསན་ན་མཛད།